ኦሪት ዘፀአት ምዕራፍ 21። ወዝ ውእቱ ኵነኔ ዘታነብር በቅድሜሆሙ ለእመ አጥረይከ ገብረ አይሁዳዌ። ቅንዮ ስድስተ ክረምተ ወበሳብዕ ክረምት አግዕዞ በከንቱ። ለእመ ባሕቲቶ አጥረይኮ ይፃእ ባሕቲቱ ወለእመ ምስለ ብእሲቱ አጥረይኮ ይፃእ ምስለ ብእሲቱ። ወለእመ ወሀቦ እግዚኡ ብእሲተ ወወለደት ሎቱ ሮሰ ወአዋልደ ብእሲቱ ወደቂቁ ይትቀነዩ ለእግዚኡ ወውእቱ ባሕቲቱ ይግዐዝ። ወለእመ ይቤ ገብር አፍቀርኩ እግዚእየ ወእግዝእትየ ወብእሲትየ ወደቂቅየ ወኢይፈቅድ ግዕዛነ ይሰዶ እግዚኡ ኀበ ቤተ ፈጣሪ ወያቅርቦ ኀበ ኆኅት ዘኀበ መድረክ ወይስቍሮ አንፎ በመስፌ ወይትቀነይ ሎቱ ዘልፈ። ወለእመቦ ዘአስተዋሰበ ወለቶ ኢትጸጐጕ በከመ ይጸጐጓ አእማት። ወለእመ ኢያሥመረት እግዚአ ለሊሃ ዘአምነት ያድኅና። ወለእመ ለሕዝብ ካልእ እግዚአ ኀበ ፈቀደ ይሢጣ እስመ ለሊሃ ፈቀደት። ወለእመ ፈቀደ ለወልዱ የሀባ ከመ እንተ አዋልዱ ይረስያ። ወለእመ ካልእተ ነሥአ ሎቱ ዘባ ወአልባሲሃ የሀባ ወስምዐ ያስምዕ ላቲ ከመ ኢየዐምፃ። ወዘንተ ሠለስተ ለእመ ኢገብረ ላቲ ትፃእ እምኀቤሁ ዘእንበለ ቤዛ። ለእመቦ ዘአቍሰለ ካልእ ካልኦ ወሞተ መቍሰሊሁ ለይሙት። ወለእመሰ አቍሰለ እንዘ ኢይፈቅድ ወመጠዎ እግዚአብሔር በየማነ መቍሰሊ አእመረኬ መካነ ኀበ ይትመሐፀን ቀታሊ። ወለእመቦ ዘቈጸረ ከመ ይቅትል ጸላኢሁ ወተማሕፀነ ይንሥእዎ እምህየ ወይቅትልዎ። ዘይዘብጥ አባሁ ወእሞ ይሙት መዊተ። ለእመቦ ዘሰረቀ እምውሉደ እስራኤል ወረዲአክሙ አግባእክሙ በላዕሌሁ ዘረከብክሙ ይሙት መዊተ። ዘይረግም አባሁ ወእሞ ይትኰነን መዊተ። ወለእመ ተላኰዩ ክልኤሆሙ ዕደው በበይናቲሆሙ ወአቍሰለ ካልኦ ለእመኒ በእብን ወለእመኒ በበትር ወአስከቦ ላዕለ ምስካብ ወያንሶሱ ጽግወ ዘአቍሰሎ ይድኅን መቍሰሊ። ባሕቱ ጽርዓቲሁ ለየሀቦ ወዐስቦ ለየዐስቦ ለዐቃቤ ሥራይ። ወለእመቦ ዘአቍሰለ ገብሮ ወእመኒ አመቶ በበትር ወሞተ ይመውት መዊተ መቍሰሊ። ወለእመ በጽሐ አሐተ ዕለተ ወለእመ ሳኒታ ይድኅን እመዊት እስመ ዘዚአሁ ብሩር ውእቱ። ወለእመ ተባአሱ ክልኤቱ ዕደው በበይናቲሆሙ ወአቍሰሉ ብእሲተ ፅንስተ ወአድኀፀት ምስለ ሰብእ አልቦ ያኅስርዎ። ወለእመሰ ዕርቀ ተዓረቀ ምስለ ምታ እንዘ ያስተበቍዕ አልቦ ሞት። ወለእመሰ አድኀፀት እንዘ ምሱል ይፍዲ መንፈሶ ፍዳ መንፈስ፣ ዓይን ፍዳ ዓይን፣ ስን ፍዳ ስን፣ እድ ፍዳ እድ፣ እግር ፍዳ እግር፣ ውዕየት ህየንተ ውዕየት ወፍቅዓት ህየንተ ፍቅዓት፣ ቍስል ህየንተ ቍስል። ወለእመቦ ዘአቍሰለ ዓይነ ገብሩ ወለእመሂ ዘአመቱ ወአዑሮሙ ያግዕዞሙ ቤዛ ዓይኖሙ። ወለእመኒ ሰበረ ጥረሰ ወስነ ዘገብሩ ወዘዓመቱ ያግዕዞሙ ቤዛ ስኖሙ። ወለእመ ወግዐ ላህም ብእሴ ወብእሲተ ወቀተለ በእብን ይግርዎ ለላህሙ ወሥጋሁ ኢይብልዑ ወባዕለ ላህሙ ይድኅን እምኃጢአት። ወለእመሰ ወግዐ ላህሙ ከመ ትማልም ወሣልስት ወአስምዑ ቦቱ ለእግዚኡ ወኢአማሰኖ ወቀተለ ብእሴ ወእመሂ ብእሲተ ላህሞ ይግሩ ወእግዚኡኒ ይቅትሉ። ወለእመሰ ሰአለ ቤዛ ርእሱ የሀብ ቤዛ መንፈሱ እምቃለ ተክህሎ። ወለእመ ወግዐ ሮሰ ወአዋልደ ዘአየኑ ያስተዋህቡ። ወለእመ ወግዐ ገብረ አው አመተ 30 ብሩረ የሀብ ለእግዚኦሙ ወላህሙ ይትወገር። ወለእመቦ ዘከሠተ ዐዘቅተ ወለእመ ከረየ ግበ ወኢከደኖ አፉሁ ወጸድፈ ውስቴቱ ላህም ወእመሂ አድግ እግዚአ ዐዘቅት ይፍዲ ብሩረ ወገደላሁ ውእቱ ይንሣእ። ወላህመ ብእሲ ለእመ ወግዐ ላህመ ዘካልኡ ወሞተ ይሢጥዎ ለውእቱ ላህም ሕያዎ ወይትካፈሉ ሢጦ ወገደላሁ ይትካፈሉ። ወለእመ ወግዐ ላህሙ ከመ ትማልም ወሣልስት ወአስምዑ ሎቱ ይፍዲ ላህመ ተክለ ላህሙ ወገደላሁ ውእቱ ይንሣእ።